ອາຍຸຈັກປີລະປີນີ້? ອາຍຸ 18. 18 ປີ. ແມ່ນ. ປາຍຈັກປີວະ? ປາຍ 21 ບໍ ຫຼືປາຍ? ເປີດພົ້ນເປັນເອື້ອຍແລ້ວເນາະ ເນາະ. ຍັງຮຽນຢູ່ບໍ່? ແມ່ນ ເຮົາຍັງຮຽນຢູ່ ຕອນນີ້ຢູ່ ມ.6 ປີໜ້າກໍ ມ.7. ໂອ້ໂຫ ບໍ່ໄດ້ຊ່າງຖາມເດ້ ບໍ່ລີກະ ມ.7 ເອົາໄປບໍ່ກາຍ ລົງມາທຳງານແລ້ວບັດ. ຄືນ້ອງເພິ່ນນີ້ ພໍ່ກັບແມ່ເພິ່ນປະກັນ ພີ່ນ້ອງເນາະ. ແມ່ກະໄປທາງແມ່ ພໍ່ກະໄປທາງພໍ່ນະ. ຄືນ້ອງເພິ່ນນະຢູ່ນຳແມ່ເຖົ້າ ຢູ່ນຳແມ່ເຖົ້າໃຫຍ່ຫັ້ນແຫຼະ. ກະແມ່ກະໄປໆມາໆ ພໍ່ກະ ລາວກະຢູ່ກຸງເທບພຸ້ນບໍຕອນນີ້. ແລ້ວກະໄປທາງໃຜທາງມັນ ກະນ້ອງເພິ່ນກະມາຢູ່ນຳເອື້ອຍນີ້ແຫຼະ. ຄັນບໍ່ມາເຮືອນບໍ່ລີກະໄປເຮືອນບໍ່ຊຽງ ກະບໍ່ໄປເຮືອນບໍ່ຊຽງ ກະໄປເຮືອນລຸງເຮີມ ປ່ຽນໄປປ່ຽນມາ. ເອົາເງິນນຳໃຜໄປຮຽນແຕ່ລະມື້? ເອົານຳ ບັນຍາກາດຟ້າຫຼັງຝົນເນາະພີ່ນ້ອງເນາະ. ພໍດີຕອນນີ້ກະຝົນກຳລັງເຊົາຕົກພີ່ນ້ອງເອີຍເນາະ. ນົກກຳລັງຊິເຂົ້າຮັງແລ້ວ ແຊວໆແລ້ວ ຢູ່ໃນໜ້າບ້ານບໍ່ລີພີ່ນ້ອງ. ຝົນຕົກປະໂຣກະທຶກກິນນີ້ກະໄດ້ ຫາກະເຊົາພີ່ນ້ອງເອີຍເນາະ. ນີ້ເປັນບັນຍາກາດຢູ່ໜ້າເຮືອນໜ້າຊານຂອງບໍ່ລີ. ບັນຍາກາດນົກກຳລັງເຂົ້າຮັງພີ່ນ້ອງເອີຍ. ເພິ່ນມາພັກອາໄສ ໂຊດແຊດໂຊດແຊດຢູ່ ສຽງແຊວໆຢູ່. ກໍຖືວ່າໂອເຄລະ ເປັນທຳມະຊາດ ແລ້ວກະບໍ່ມີໃຜມາທຳລາຍເພິ່ນ ເພາະວ່າກໍຖືວ່າເປັນຕົ້ນໄມ້ອະໄພຍະທານກໍວ່າໄດ້ນະ. ເພາະວ່າບໍ່ລີຄືຮູ້ຫັ້ນແຫຼະ ຖ້າມານອນນີ້ຖືວ່າລອດ ນອກຈາກຄົນຊິມາແອບຍິງຢູ່ທາງນອກ. ເພາະວ່າບໍ່ລີບໍ່ຂ້າສັດເດ້ພີ່ນ້ອງເອີຍເນາະ. ມີແຕ່ແຖວນີ້ກໍແຊວໆຢູ່ ຕົ້ນໄມ້ເພິ່ນມາຢູ່ວ່າຊັ້ນ ກໍເປັນທຳມະຊາດຢ່າງໜຶ່ງເນາະ ຢູ່ໜ້າບ້ານເຮົາ ພີ່ນ້ອງ. ຊອດແຊດ ຊອດແຊດ ຊອດແຊດຢູ່ ເຫັນບໍ່? ກໍມ່ວນນະ ແຊວໆ ເພິ່ນມານອນກັນ. ບໍ່ລີກໍຢູ່ເຮືອນຢູ່ຊານເດີພີ່ນ້ອງເດີ ກຳລັງກັບມາແຕ່ມຸກດາຫານ ກຳລັງພາຕູ້ແມ່ມາແຕ່ຟອກໄຕ ແລ້ວກໍກັບມາເຮືອນ ຍັງບໍ່ໄດ້ອາບນ້ຳອາບໃນຢູ່. ໂອ້ ຝົນກໍມາອີກແລ້ວ. ໂອ້ ຄຶ້ມໆ ພີ່ນ້ອງເອີຍເນາະ. ກຳລັງກັບມາແຕ່ມຸກດາຫານ ແລ້ວກະຊິມາກິນເຂົ້າຢູ່ເຮືອນຢູ່ຊານ ຖ່າຍພາບບັນຍາກາດໃຫ້ພີ່ໃຫ້ນ້ອງໄດ້ຮັບໄດ້ຊົມໄປນຳກັນ. ອັນນີ້ເປັນບັນຍາກາດຢູ່ເຮືອນບໍ່ລີ ພີ່ນ້ອງເອີຍເນາະ. ຢູ່ກັນຫຼາຍຄົນຢູ່ ພໍດີທາງປ້າເພິ່ນກໍມາ ທາງເມຍລຸງເຮີມ ທາງນ້ອງນຸ່ນ ນ້ອງນຸ່ນເພິ່ນກໍເຮັດກິນເຮັດຢາກຢູ່ ຕອນນັ້ນກໍເຮັດກິນສູ່ກັນກິນວ່າຊັ້ນ ພີ່ນ້ອງເອີຍ. ກະທຶກຢູ່ເນາະພີ່ນ້ອງເນາະ. ໄປ ດຽວຂຶ້ນໄປກິນເຂົ້າຮັບປະທານອາຫານນຳກັນ ກຳລັງເຮັດກິນ ຈັກມີຫຍັງກິນແດ່ພີ່ນ້ອງເອີຍເນາະ. ບັນຍາກາດຊ່ວງແລງໆ ເດີພີ່ນ້ອງເດີ. ໄປ ກຳລັງພົດອ້ອຍໆໆຢູ່. ເຮັດຫຍັງ ຕົ້ມເຮັດຫຍັງຕົວນີ້? ຕົ້ມຢູ່ ອັນນີ້ແກງເຫັດລະໂງກ ທາງຕູ້ແມ່ເພິ່ນແບ່ງໃຫ້ໜ້ອຍໜຶ່ງ. ສຸກແລ້ວ ແຕ່ເຫິງແລ້ວ ເປື່ອຍໄປແລ້ວ. ໃສ່ນ້ຳຕານ ຕຳຫຍັງ ຕຳໝີ່ບໍ່? ພີ່ນ້ອງ ໂອ້ຍ ຈົນລົ້ນຄົກ. ສີມືນ້ອງນຸ່ນເພິ່ນ ດຽວມາຊິມນຳກັນ ເປັນແນວໃດ? ໃສ່ກຸ້ງພ້ອມ. ໂອ້ ຫອມປາແດກເວີຍ. ສະບາຍດີ ສະບາຍດີ. ເອົາ ຍວກເຂົ້າ. ຕຳໝີ່ ພີ່ນ້ອງເອີຍເນາະ. ຫອມອີ່ຫຼີເວີຍ. ໄຫຼໆ ແລ້ວແບບນີ້. ກຳລັງຍວກ ກຳລັງຍວກ ກຳລັງຕຳ. ໃສ່ກອກນຳ. ອັນນີ້ກຳລັງແກງເຫັດ ພີ່ນ້ອງເອີຍເນາະ. ຕອນນີ້ກຳລັງນັ່ງຖ້າກິນ. ມີຄົນໜຶ່ງສະບາຍ. ຊິມາເຮັດມັນກໍບໍ່ເປັນຕາແລ້ວ ມັນຫຼາຍຄົນໂພດ ມັນຊິເຕະຂະໜອງກັນ. ນີ້ກໍຕາມເນາະ ເພິ່ນກໍເກັ່ງເນາະ ມັນກໍແລ້ວແຫຼະເນາະ. ມາ ມາ ກຳລັງເລີກພີ່ນ້ອງເອີຍ. ມາກິນເຂົ້າຮ່ວມພາ ກິນປາຮ່ວມຕ້ອນນຳກັນ ຕອນແລງໆ ຝົນຫາກໍຕົກເຊົາ. ແຮງພໍສົມຄວນ ຝົນກໍໄດ້ ປຸບຟັບ ປຸບຟັບຢູ່. ປາແດກມາແຕ່ໃສ ມັນຄືຫອມແທ້ວະ? ປາແດກຕຳມື້ຄືນເດ້. ຍັງເຫຼືອຢູ່. ວ່າຢູ່ ຄັນວ່າປາແດກນີ້ມັນບໍ່ແມ່ນກິ່ນແນວນີ້ນະ. ເພິ່ນໃຫ້ຫຼາຍ. ຈັກກິ່ນມາແລ້ວນະ. ແຕ່ເພິ່ນປຸງຮຽບຮ້ອຍ. ແມ່ນໆ ປາແດກປຸງມັນຊິແຊບເນາະ ປາແດກຕຳ. ເຮັດເປັນເນາະ ສາວນຸ່ນກໍເນາະ ເຮັດກິນເຮັດຢາກເປັນ. ແຊບເລີຍລະ. ບໍ່ ແຊບເລີຍລະ. ນີ້ເປັນເຊຟເອື້ອຍ ເອື້ອຍກິນ. ແມ່ນຫຍັງລູກ ແມ່ນຫຍັງນະ ແມ່ນຫຍັງ ແມ່ນຫຍັງນະ ແມ່ນຫຍັງນະ? ສະບາຍດີກ່ອນ ສະບາຍດີກ່ອນ. ອອກມາແທ້ໆນີ້ ແມ່ນຫຍັງ? ໄປເຮັດຫຍັງກັນ? ເຮັດຫຍັງກັນ ເຮັດຫຍັງກັນ ເຮັດຫຍັງກັນ? ມັນແຍ່ງກັນບໍ່? ຮະ? ບໍ່ແຍ່ງກັນ. ສະບາຍດີກ່ອນຊະ. ມີແນວໄດ້ແບບນີ້ນະ ມາຊີ້ບອກແບບນີ້ນະ. ມີຫຍັງເຮຍນະ? ເຮັດຫຍັງ ເຮັດຫຍັງເຮຍຢູ່ຫ້ອງ ເຮັດຫຍັງເຮຍ ເຮັດຫຍັງເຮຍຢູ່ຫ້ອງລູກ? ບໍ່ໄດ້ມີຫຍັງບໍ່? ໃຄ ຫົວເລາະ ຫົວເລາະລະ. ເຮັດລະໂງະໄປ ແມ່ຕູ້ເພິ່ນແວ່ຊື້ຢູ່ຕະຫຼາດແລງ ແລ້ວກໍມາເອົາໜ້ອຍໜຶ່ງ. ດຽວຈັກໜ້ອຍ ດຽວຖ້າກິນນຳກັນ. ຊິອອກມາເປັນແນວໃດ? ມີຕຳໝີ່ ແລ້ວກະແກງເຫັດລະໂງກ ແຄ່ນີ້ແຫຼະ ກິນແລ້ວກະແລ້ວລະ. ຫອມໆໆໆ ມາ ມາ ປູສາດ ປູສາດ. ມັນຕ້ອງແບບນີ້ ແນ່ ສາວຕຳເຄັມແລ້ວບັດນີ້ ກຳລັງວ່າຊິຍ່ອງຢູ່. ຢູ່ປາແດກມັນຢາກເຄັມເດີ ບອກຢູ່. ໃສ່ນ້ຳຕານທຶ້ນເຂົ້າໄປອີກ. ເຄັມ ເຄັມນົວ ເຄັມນົວ. ໄດ້ແລ້ວ ເຄັມນົວ. ມາແລ້ວບັດນີ້. ໂອ້ ນີ້ຄືໜ້າຕາອາຫານ ພີ່ນ້ອງເນາະ. ນີ້ກະກຸ້ງ ຕຳໝີ່ໃສ່ກຸ້ງ ທາງຕູ້ແມ່ເພິ່ນແບ່ງໃຫ້ ພາກັນໄປຕະຫຼາດມາ. ມາກິນເຂົ້າຮ່ວມພາ ກິນປາຮ່ວມຕ້ອນນຳກັນ. ມາ ມາ ພີ່ນ້ອງມາ. ຕິເຕີ. ນັ່ງລົງ ນັ່ງລົງ. ບໍ່ກິນບໍ່ ສອງສາວ? ວ່າຫຍັງນະ? ອັນນີ້ຫາກະນັ່ງບໍ່? ຄິດໄດ້ ອັນນັ້ນ ອັນນັ້ນ ດຽວວ່າໄປ ວ່າໄປນະ ວ່າໄປເນາະ. ໂອເຄ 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 ໄດ້ແລ້ວ ໄດ້ແລ້ວ. ມຸມກ້ອງມັນຕ້ອງໄດ້ໜ້ອຍໜຶ່ງ. ໂອເຄ. ນີ້ໄດ້ຊິມເບິ່ງດູ ສີມືຜູ້ສາວຕຳແຊບຢູ່ບໍ່? ຊິລອດຫຼືຊິລວກ? ຮະ? ພີ່ແມ່ນ້ອງນຸ່ງ ເຮີ້ຍເປົ່າ ເຮີ້ຍນ້ອງນຸ່ງ ມາແລ້ວ ຫາເດັກ ນັ່ງລູກ. ຈັກແນວໃດເກາະ ຊຸມເຈົ້າສອງຄົນນີ້ເນາະ. ມາ ສະບາຍດີເດີພີ່ນ້ອງເດີ ມາ ມາ ມາ. ຮັບປະທານອາຫານນຳກັນ. ຮະ? ເຮີ້ຍ ສະບາຍດີປ້າລຸງຍັງລູກ? ສະບາຍດີເດີ ແຕ່ຢູ່ນອກພຸ້ນ. ສະບາຍດີປ້າລຸງສວຍໆຢູ່ລູກ. ຊິມານັ່ງບໍ່ ຫຼືຈັ່ງໃດ? ມາແມ່ ຄັນຊິມານະ. ບໍ່ນັ່ງ ບໍ່ນັ່ງກໍເຂົ້າໄປ. ແຊບ ແຊບ ບໍ່ໄດ້ເຄັມ. ຊີມນ້ຳມັນບໍ່? ໂອ້ຍ ປ້າຊິອີ່ມບໍ່ເຂົ້ານີ້ນະ? ນະ ອອກໄປເຂົ້າຢູ່ນີ້ໄດ້ຈ້ະ. ກິນຕຳໝີ່ກັບເຂົ້າໜຽວເດ້ ເປັນຫຍັງ? ຄວາມແຊບນະ. ເຂົ້າໜຽວຕິ ເຫັດລະໂງກ. ສີມືໃຜໂຕນີ້? ມືສາມີໂຕນີ້ບໍ່? ສາມີ. ມືສາວບຸນມີໂຕນີ້. ເອົາມາພີ່ນ້ອງມາ ແກງເຫັດລະໂງກ. ເປັນໃດ? ແຊບ ແຊບເນາະ ເນາະ. ແຊບ ບໍ່ເຄັມຫວາ? ບໍ່ເຄັມ ບໍ່ເຄັມ. ໂອ້ ແນວຂະໜາດນັ້ນ. ຮ້ອນໄດ໋ ເຫັດລະໂງກ. ເຄັມກໍຕ້ອງກິນນະ ຜົນໄມ້ອະນະ. ບໍ່ ຢາກແປກໆເລີຍເນາະ. ບໍ່ກິນບໍ່? ໂອ້ ມາອີກແລ້ວເຮີ້ຍ. ຝົນ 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 ຝົນຕົກຟ້າລົງ. ມາ. ນ້ຳອັງບັດນີ້ ນ້ຳອັງໄຮ່ນາ ໄປບ້ານປູກະໄປ ໄອ້ນຸ່ນບາດມື້. ຄຳວ່າໃນໝູ່ກໍໂທບອກຊິນັ່ງ ຊິໄປເປັນໝູ່ຊິໄດ໋. ໄປນັ່ງຢູ່ເງົາອັນກົກຍໍຫັ້ນບໍ່? ໝູ່ໃຫ້ກຳລັງໃຈ. ຫຍັງອະ? ຮະ? ຕົກກະຢ່າມັນນະ. ອໍ ຕົກໃຈເບິດ. ໄປຫຼິ້ນເນາະລູກ ໄປຫຼິ້ນເນາະ ໄປ. ເບິ່ງຊີ້ນີ້ ກຸ້ງເຜັດ. ກຸ້ງເຜັດ. ກຸ້ງອັນນັ້ນບໍ່ໄດ້ໄວ້ໃຫ້ຊ້ຳ. ມັນເຜັດເດ້ລູກ. ຮູ້ບໍ່ ລືມຊື້ນົມ ກຸ້ມບໍ່ແລງ. ສາມແພັກ. ກຸ້ມຫຍັງບໍ່ແລງ ລືມອີ່ຫຼີ ລືມຊື້ນົມ ຊື້ນົມໃຫ້ລູກສາວ. ເອົາບໍ່ລິ? ເອົາໄໝ? ນັ່ງຢູ່ນີ້ ເອີ ຖືກແກງແລ້ວ. ໄປ ໄປຫຼິ້ນ ໄປຫຼິ້ນ ໄປ ໄປຫຼິ້ນ ໄປຫຼິ້ນ ໄປຫຼິ້ນ. ຫັ້ນແຫຼະ ກິນ ຫັ້ນແຫຼະ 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 ຫັ້ນແຫຼະ. ແລ້ວມັນເຜັດ ມັນເຜັດ ມັນໝົດ. ນັ່ງດີໆລູກ. ມານັ່ງກັບດີ. ມີໝູ່ແລ້ວດື້. ຢ່າເຮັດ ຢ່າເຮັດ ໄປກົດໂທລະສັບພໍ່ໄປຈ້າຫາ. ຮຽບຮ້ອຍ. ໄປຫຼິ້ນໂຊຟາພຸ້ນໄປລູກໄປ. ມາຍັບເຈລູກລະ ນັ່ງລູກ ນັ່ງກໍໄປຫຼິ້ນ ໄປຫຼິ້ນ ໄປຫຼິ້ນໂຊຟາພຸ້ນ ເອີ. ມາແລ້ວ. ໂອ້ ກາດີດີນີ້. ກິນເຂົ້າກັບສາຍຝົນ. ຮ້ອນຢູ່ບໍ່? ໂອ້ ງຽບບັດນີ້. ບໍ່ໄດ້ສຽງດັງ. ສຽງດັງໄດ້ເລີຍ. ມີເພດານເດ້ ເຮືອນໃຜເດ້. ກິນຄຳໃຫຍ່ເລີຍກໍໄດ້. ແຕ່ຜູ້ສາວກິນຄຳນ້ອຍ. ອໍ ຄຳໃຫຍ່ໂລດ. ເຮັດແຕ່ຕົ້ນໂລດລະ ເຮັດແຕ່ຕົ້ນໂລດ. ນີ້ນ້ອງສາວ ພີ່ນ້ອງ ຢ້ານວ່າພີ່ນ້ອງບໍ່ຈັກ ຄົນດີບໍລີກັບແມ່ຢູລີຊື້ລົດມໍໄຊໃຫ້ນ້ອງນຸ່ນ. ມາ ມາ. ໄດ້ເລື່ອງ ໄດ້ເລື່ອງ ເຮັດກິນແຊບລະ. ຍ່ອງໄດ້ ເຈົ້າເຫັນບໍ່ແລ້ວ. ຢ່າ ນ້ຳມັນ ອັນມັນຍັງສອງຄົນເນາະ ລຸກໄປລຸກມາຢູ່. ເດັກນ້ອຍກໍມີເທົ່ານັ້ນແຫຼະ ກໍໃຫ້ແລ້ວ. ເພິ່ນລຸມກັນແຕ່ຕົ້ນ. ມີຄວາມລຸມກັນໄປ. ໄປພາເມືອເລີຍ ຫຼິ້ນໄດ້ບາດ. ເອົາໄປເມືອບາດ. ໃຫ້ຊອມຍົກບໍ່? ຊອມຍົກ. ກິນນີ້ແລ້ວ ໄປກິນນີ້ເຄັມ. ນີ້ແຫຼະ ກິນມັນ ນັ່ງຮຽບຮ້ອຍ. ປານຜ້າພັບໄວ້ ນີ້ນັ່ງຕີສະມາດ. ຈັກຢູ່ເດ້. ຂຶ້ນໄດ້ຫຼາຍຕິ? ມັນຂຶ້ນແບບໃດບໍ່? ມັນເຄີຍແບບ ເຄີຍນັ່ງ ບາງຄົນນັ່ງ ຂໍອະນຸຍາດນະ ປະມານນີ້ແຫຼະ. ມານັ່ງໃສ່ບໍ່ໄດ້ແລ້ວບັດ. ມັນເຄີຍເດ້ ມັນເຄີຍເດ້. ເປັນຫຍັງ? ເຂົ້າດຳນີ້ເດ້ ເຂົ້າກັບເສັ້ນ ໄດ້ ຂອງມັກເດ້ ບໍລີມັກນີ້ຢູ່ແລ້ວ. ຢູ່ໃດກໍແລ້ວນະ. ເອີ ແຕ່ອີ່ມໄວອະ. ໄດ້ອີ່ມ ເຂົ້າອີ່ມໄວ. ອີ່ມໄວແຕ່ຢາກເລືອດບໍ່? ບໍ່ ບໍ່ຢາກເລືອດບໍ່? ຄືດີ. ມີຄົນສຽງ. ຮະ? ຫຍ້ຳ ເທີສຽງຫາຍໃຈສິ. ໂອ້ ຫຍ້ຳ ແບບ ອີຫຍັງເອີຍ ຕອນທີ່ນັ່ງຕະໝອງກິນ ແຕ່ເກົ່າເປັນຈັ່ງໃດ ແຕ່ເກົ່າ? ເອີ ບັດນີ້ກິນເຂົ້າ ເອົາແບບຄຸນນະສະຕີກໍເຮັດໃຫ້ ເນັບໆ ໜ້ອຍໜຶ່ງ. ອັນນັ້ນເດ້ ເຂົາເຈົ້າເຮັດກັນ ແມ່ ມາເບິ່ງລູກໃພ້ ແງບ ງຽບ ເບິ່ງລູກໃພ້ຕິ ອັນນັ້ນວ່າເຂົ້າປັ້ນດຽວ ລໍໄປລໍມາ ຢ້ານເຂົ້າປັ້ນດຽວຍັງບໍ່ລົງຈາກຄໍ ຕິດປາກຍັງບໍ່ລົງຄໍເລີຍ. ຈຳບໍ່ໄດ້ ເອົາຟັງເນາະ ເຄີຍຢູ່. ຮະ? ເອົາກັບເພິ່ນຂຶ້ນມາກິນເຂົ້າເຮືອນຍ່າຕິດຄໍ ມັນແບບວ່າປາກອັນ ເຮົາຄ້ຽວເຂົ້າເນາະ ມັນແຫ້ງ ມັນກືນບໍ່ລົງ ກິນເຂົ້າຄຳດຽວອີ່ມເລີຍ. ແບບປະມານນີ້ນະ ແບບວ່າ ດຽວເບິ່ງຈັ່ງໃດກໍເບິ່ງໜ້າກັນນະ ເຮົາເຂີນເດ້ ເຂີນນີ້ເດ້ ແມ່ນວ່າໄງ ເອົາກັນໃໝ່ໆ. ອັນນີ້ບໍ່ຈັກເນາະ ກິນແກງໜໍ່ໄມ້ນີ້ແຫຼະ ແກງໄມ້ເດ້ ລົງໄປອັນເຮັດງານ ໄປເບິ່ງກັນຈັກໜ່ອຍ ເພິ່ນລົງໄປນະ ກັນແບບວ່າເຈົ້າເພິ່ນອາຍ ເອົາແກງໄມ້ນຳກັນສອງຄົນ ອາຍນຳກັນນັ້ນແຫຼະ ເຈົ້າເພິ່ນອາຍເດ້ ເພາະວ່າກັນບໍ່ໄດ້ຄິດຫຍັງເລີຍຕອນນັ້ນນະ. ເອີ ເປັນຜົວເປັນເມຍກັນແລ້ວເນາະ ເພາະວ່າເຮົາກໍບໍ່ຈັກເນາະ ເຮົາກໍບໍ່ຮູ້ສຶກວ່າອາຍແລ້ວຕອນນັ້ນແຫຼະ. ອາຍກັນ ອໍ ມັນກໍຍັງໃໝ່ເນາະ ແມ່ນຫຍັງເພິ່ນອາຍເນາະ ແຕ່ຖ້າເພິ່ນມາເລົ່າຟັງວ່າອາຍ ຜົວເມຍມັນກໍຍັງໃໝ່ເຮີ້ຍ ຄົນເນາະ ຍັງບໍ່ຮູ້ເດ້ ຫາກໍມາຢູ່ນຳກັນເນາະ ມັນກໍແບບໜຶ່ງຢູ່ເດ້ ທຳມະດາ. ເພາະວ່າຈັ່ງອີ່ມໄວ ມີຫໍ່ດຽວກໍບໍ່ເບິດຕິ ເອີ ມີສາມຫໍ່ນີ້ ສາມຫໍ່ຍັງບໍ່ອີ່ມເລີຍມື້ນີ້. ຊ່ຳໃດເນາະ ເຂົ້າຄຳດຽວ ເຂົ້າຄຳດຽວ ລໍໄປລໍມາ ຕິດຄໍໂລດ ອີ່ມແລ້ວ. ດົນໆເທື່ອ ບໍລີກໍຊິໄດ້ມາຮ່ວມແບບນີ້ ເພາະວ່າມື້ນີ້ພາແມ່ມາແຕ່ມຸກ ຄືເວົ້າຫັ້ນ ກໍມາກິນເຂົ້ານຳນ້ອງໆເພິ່ນເນາະ ກັບປ້າ. ຄັນວ່າບໍລີໄປນັ້ນກໍເດິກພຸ້ນແຫຼະ ມາແຕ່ເກົ່າກໍບໍ່ທັນດອກ ໂດນໆຊິໄດ້ມາເທື່ອ 2 ທຸ່ມລະ ແຕກໄປແຕກມັນລະ. ເລກໝອກເດ້ມື້ນີ້ເນາະ. ແລ້ວ 2 ທຸ່ມ 2 ທຸ່ມເຄິ່ງ ເລກອອກກໍແຕກໄປແຕກມັນແລ້ວ ຍວດຍວດເມືອແລ້ວ. ເປັນຄວາມຜິດຫວັງແລ້ວຫວາ? ຫວຍແຕ່ລະຄົນ. ກັບແມ່ຢູດີເພິ່ນວ່າຢາກຊວນລົງໄປທ່ຽວ ພາລົງໄປເລາະນ້ຳຕົກນ້ຳຕາດວ່າຊັ້ນ ເບິ່ງໂອກາດກ່ອນເນາະ. ໄປລາວໃຕ້ບໍ່? ແມ່ນ ລາວໃຕ້ກໍໄດ້ ເພາະວ່າຫຍັງ ນ້ຳຕົກອັນຫຍັງ ຫຼີພີບໍ່? ເອີ ຫຼີພີຢູ່ ແມ່ນໆ ຢູ່ອັດຕະປື ແຂວງອັດຕະປືພຸ້ນ ຫຼີພີ. ບໍ່ເຄີຍໄປຈັກເທື່ອ. ເຄີຍໄດ້ຍິນແຕ່ເພິ່ນເວົ້າຕອນແຕ່ຍັງນ້ອຍພຸ້ນ ຫຼີພີ ຫຼີພີ. ໄດ້ຍິນແຕ່ເພິ່ນເວົ້າວ່າຫຼີພີ ຫຼີພີ ນ້ຳຕົກງາມ ຕົກງາມ ແຕ່ວ່າບໍ່ເຄີຍໄປເທື່ອ. ຍາມຝົນມັນຊິນັ້ນບໍ່ ນ້ຳບໍ່ຫຼາຍບໍ່? ຫຼາຍແລ້ວຫວາ ມັນກໍໄຫຼໄປຢູ່. ບໍ່ ມັນກໍຫຼາຍແລ້ວຍາມຝົນບໍ່? ດຽວໄປຍາມແລ້ງມັນກໍແຫ້ງບາດນີ້. ແລ້ງຊິບໍ່ມີຫຍັງແລ້ງ. ເອີ ມັນບໍ່ງາມເນາະ. ວິວບໍ່ໄດ້ເນາະ ແຫ້ງ ຫຍ້າຂຽວ ວິວບໍ່ໄດ້ເດ້ບາດນີ້. ວິວກໍບໍ່ໄດ້ບາດ ໄປຕອນຍາມນີ້ແຫຼະງາມທີ່ສຸດລະ. ໄປແລ້ວຝົນຕົກເລີຍບໍ່ໄດ້ອີກແລ້ວບາດນີ້. ກະຊຸ່ມເຢັນ. ຈັ່ງວ່າເບິ່ງຕົວຈິງກ່ອນ ບໍ່ເຄີຍໄປຈັກເທື່ອ. ເບິ່ງບ່າວຕຽງມາກ່ອນພຸ້ນແຫຼະພີ່ນ້ອງເອີຍ ເບິ່ງບ່າວຕຽງກັບມາຈາກເໜືອກ່ອນ ຈັ່ງວ່າກັນ. ໄປນຳນີ້ ປ້າໄປບໍ່? ນ້ອງນຸ່ນໄປບໍ່? ໄປນຳກັນບໍ່? ໄປເອົາປາມຢູ່ ໄປຫາຜູ້ບ່າວແຖວນັ້ນ. ບໍ່ໄດ້ສົ່ງເງິນເດືອນອອກພຸ້ນແຫຼະ ໄປແລ້ວ. ຫາຜູ້ບ່າວກາເຟບໍ່? ວ່າກາເຟ. ກໍຢາກໄປຢາມຢູ່ ໄປຢາມເບິ່ງກາເຟບ່າວຕຽງ. ຢ່າພໍ່ເນາະ ຢ່າພໍ່ເນາະ. ກັດກັນມາອີກແລ້ວ. ອ້າວ ຝົນແລ່ນເດ້. ແຮງເຂົ້າ ແຮງເຂົ້າແລ້ວ. ຝົນແລ່ນ. ມານຳເມກອະ ເອີ ມານຳເມກ. ກິນ ກິນ. ມັນຂັດສະໝາດດີທີ່ສຸດແລ້ວເພິ່ນວ່າ ຖ້າມັນຍັງດີເພາະຂັດສະໝາດແລ້ວ. ເລີ່ມປວດແຂ້ງແລ້ວນີ້. ນະ ໃຊ່ແລ້ວ. ໃຊ່ບໍ່? ແຕ່ວ່າເຮົາເບິ່ງແບບວ່າມັນ ໂອ້ຍ ເບິດແລ້ວ ກອນປະຕູຂ້ອຍ ໂພດໂພ ຄັນເຮັດບໍ່ດີເດ້ ເພາະວ່າໄປແຕ່ເຫິງລະ. ເລີ່ມຄ້າງແລ້ວເດ້. ມັນບໍ່ຄ້າງນີ້ໄປໃສ ຕຶມຢູ່. ເອີ ເປີດບໍ່ອອກ. ຕອນນັ້ນເປີດບໍ່ອອກ ເພິ່ນໃຫ້ກວກ ກວກຢູ່ໃນ ຕອນມັນຄ້າງ. ແຊບໆ ກິນຢູ່ຖຽງນາເນາະ. ເອົາອີກແລ້ວ. ຝົນລິນແອດແອດເອົາຄັກເດ້ບາດນີ້. ເອົາຂຽວດິ. ເອີ ເຜົາໄໝ້ປາມັນໃນບະ. ຖຽງນາບໍ່ຕ້ອງແອ້ມຜ້າເນາະ. ເອີ. ຄັກແລ້ວ. ວິວຄັກ ວິວມັນໄດ້ຫັ້ນນະ. ມັນແບບມັນບໍ່ຕ້ອງຕົກໄງ ແບບມັນຝົນລິນນະ. ໃຕ້ກະບອງພ້ອມໄດ໋. ເອົ້າ ກາງຄືນບໍ່? ເອີ. ເອົ້າ ຄືວ່າກາງເວັນ. ກາງເວັນ ກາງຄືນເຫັນແລ້ວ. ໃຕ້ກະບອງ. ບໍ່ ກາງເວັນ ກາງເວັນກໍຝົນຕົກ ແບບວ່າບໍ່ເຫັນຕາເວັນຫັ້ນນະ. ຄຶ້ມແຊແຊມັນໃນພູເຂົາ. ຄັກເລີຍອະ. ວິວຄັກ ວິວຄັກ. ຕຳກຸ້ງຂຶ້ນເນາະ. ແຊ່. ກໍເບິ່ງວ່າປະມານກໍເຄຍຢູ່ນີ້ແຫຼະເນາະ. ເອີ. ເຄຍຢູ່ນີ້ແຫຼະ ເຄຍ ເຄຍ. ບໍ່ວ່າຈັກເທື່ອແລ້ວ ລຸ້ນໝີ່ເລະມານະ ໝີ່ຄຸຍມານະ ໝີ່ນີ້. ເຄຍ ເຄຍກັນຢູ່ແລ້ວ. ແຕ່ຢູ່ເຮືອນຂາກໍຕັ້ງຢູ່. ໂອ້ ເມື່ອຍເນາະ. ເອົາຄືນເນາະ. ກິນ ກິນ ກິນ. ສຸພາບສະຕີ ຜົມຮຽບຮ້ອຍ ຫ້າມກິນສຽງດັງ ຫ້າມອ້າປາກດ້ວຍ ຫ້າມໄດ້ຍິນສຽງນະ. ບໍ່ເປັນຫຍັງນະ ມັນບໍ່ແມ່ນຜູ້ສາວແລ້ວນະ. ເອົາ ແບບວ່າເຮົາໄດ້ລູກໄດ້ຜົວແລ້ວຫັ້ນນະ ແບບວ່າເຮົາບໍ່ຕ້ອງຮັກສາແລ້ວຫັ້ນນະ. ກໍຕ້ອງຮັກສາແນ່ວ່າ. ຊິເປີດໄດ້ບໍ່? ເອົາ ມັນກໍຍັງໄຄກວ່າຜູ້ສາວຫັ້ນນະ. ປາກຢ່າພຽກ ປາກດັງ ລູກຢ່າປາກດັງ. ແຕ່ວ່າຄັນວ່າເຮັດໄດ້ກໍເປັນແບບຢ່າງເນາະ ພີ່ນ້ອງ ເປັນຕໍ່ນ້ອງໆລຸ້ນຫຼັງ. ໄດ້ຢູ່ ແບບກິນກັບຜູ້ໃຫຍ່ມັນກໍໄດ້ຢູ່ ບັດພໍກັບເຮົາກໍເອົາແລ້ວ. ເຂົາເຫັນເຮົາເຮັດ ໂອ້ຍ ຫາຍໃຈແທນເອື້ອຍເດ້. ຫາຍໃຈບໍ່ອອກແທນເອື້ອຍເດ້ ທົ່ວບໍ່ໄດ້. ມັນແບບອັນນີ້ນະ. ມັນຍັງກິນ ກິນ ກິນ. ນີ້ນະ ກຸ້ງໂຕຍຶດບໍ່ລະ? ນີ້ຍັງຢູ່ ໃສ່ວະ ນີ້ນະ. ເຄຍໄປ ເຄຍ ກິນ ກິນ. ຍັງຢູ່ນີ້ ແຊບ ແມ່ນມ່ວນ ສອງສາວຄົນນີ້ກະ ນັ່ງຄາວດຽວກໍບໍ່ໄດ້ລະ ບໍ່ໄດ້ອີ່ຫຼີ. ເອົາ ຄລິບເຂົ້າໄປ. ເຮັງໜັກກວ່າຜູ້ສາວອີກເດ້ ຮິບເຂົ້າ ຮິບເຂົ້າທາງນີ້ ໂອ້ຍ ເມື່ອຍເດ້. ເຮັດຜູ້ບ່າວນັ່ງໃກ້ກໍຮິບເຂົ້າ. ກິນແລ້ວ ຂາຈົນວ່າບາງນີ້ ໂພດໂພ. ເຈ້ກັບຜູ້ບ່າວເນາະ ນີ້ຜູ້ສາວກໍເຮັດ ຄືເຮັດເດ້ ຄຳເກົ່າກໍຄືວ່າ ຄືຄິດວ່າຢູ່ອະ ຈົນໜຽວນະ. ແມ່ນລະເຮັດຫຍັງ ລະປວດຂາ. ມາແລ້ວ ກໍ ຍັງຮູ້ເບິດເນາະ ໂອ້ ໄງນີ້ ຕົວແມ່. ຊື່ປູເນາະ ຊື່ປູອັນໝານະ ມາຕຳເນາະ ຊິໂນເຫັນເພິ່ນມາຂາຍ. ບໍ່ແລ່ນໄປຊື້. ໂອ້ຍ ມີເວລາແລ່ນໄປລະ. ໄປນະ ມັນຊື້ເບິດຫຼາຍຢ່າງນະ ມັນຢາກຊື້ໄດ້ປູມ້າມັນ. ຍັງມີຮ້ານດຽວນະ. ເວົ້າໄປຊື້ປູມ້າແລ້ວ ຈະຊື້ ເວົ້າຊິໄປຊື້ນ້ຳມັນ ແຕ່ບໍ່ຊື້ນ້ຳມັນ. ບໍ່ເອົາຊະນ້ຳມັນຕິ. ແມ່ນ. ຫິ້ວກະຕຸກເປົ່າຢູ່ໆ ໄປຮອດເຮືອນ. ວ່າໄປຊື້ນ້ຳມັນແຫຼະ ພາກັນມາ ເອົ້າ ປ້າ ປຸກເປົ່າຄືເກົ່າ ປຸກເປົ່າຄືເກົ່າ ມາຮອດເຮືອນຄືເກົ່າ. ຕອນກາຍປ້ຳນ້ຳມັນນະ ບໍ່ໄດ້ຄິດເລື່ອງນ້ຳມັນເລີຍ ຫົວຊື້ຫຍັງມື້ໃຫ້ລູກກິນ ໄປຕ້ອນລູກຕອນນັ້ນນະ. ຕອນນັ້ນນະ ເລີຍປ້ຳນ້ຳມັນນີ້ ອັນແມ່ຈູດີວ່າ ເອົ້າ ເອີ້ນຊື່ວ່ານ້ຳມັນນະ ອັນຢ່າງນັ້ນເລີຍ ເລີຍແຫຼະ. ລືມແລ້ວຕິ. ເຮັດຊະເນາະ. ດຽວໄປເອົາອັນປ້ຳໃກ້ຕະຫຼາດແລງ ໄປພໍ້ກັບຕະຫຼາດແລງ ເມືອຮອດຫົນທາງປັບ ລົດກາຍປ້ຳນ້ຳມັນ ບໍ່ຊື້ເລີຍ. ເອົາໄມໃຫ້ໝໍນຸ່ນ ຈົບຄລິບລະ ຖາມຈັກໜ່ອຍ. ບໍລີເຄີຍສຳພາດແຕ່ນ້ອງປາຍ ສາວປາຍ ສາວປາຍ ຈັກຢູ່ໃສ ຈັກເປັນຈັ່ງໃດດຽວນີ້. ສາວປາຍ ຊິວ່າກັບບ່າວສຸກີ ສຸກີເພິ່ນນະ ແຕ່ວ່ານ້ອງຫຼ້າເພິ່ນຍັງບໍ່ເຄີຍຖາມແບບເປັນຈິງເປັນຈັງຈັກເທື່ອນະ. ລົດເປັນຈັ່ງໃດ ໃຊ້ດີຢູ່ບໍ່ລົດ? ດີແບບປົກກະຕິເລີຍ. ຈັກເດືອນແລ້ວບັດນີ້ເຮົາຊື້ໃຫ້? 3-4 ເດືອນແລ້ວເນາະ. ແຕ່ໄປເບິ່ງຄລິບຈັກຢູ່ດອກ ມີຄລິບຖ່າຍໄວ້ຢູ່ ຍັງບໍ່ໄດ້ລົບຄລິບ ແຕ່ ໄດ້ຈັກເດືອນຊະ ປະກາດໄປປ່ຽນນ້ຳມັນດິນ ແລ້ວມັນວ່າ 2 ເດືອນປ່ຽນເທື່ອໜຶ່ງບໍ່? ປ່ຽນແລ້ວ ປ່ຽນແລ້ວຕອນ ກ່ອນ ແຕ່ວ່າກ່ອນສົງການເນາະ. ເພິ່ນບໍ່ຄ່ອຍໃຊ້ເຮົາກະ ແມ່ນ ເພິ່ນບອກວ່າຄັນບໍ່ຄ່ອຍໃຊ້ກະ 3 ເດືອນກະໄດ້. ກາຍແລ້ວ 3 ເດືອນ ໄປໄກເດ້ ຢູ່ແຕ່ບ້ານກັບໄປກັບມາຢູ່ເດ້. ຄັນມີເລື້ອຍກະປ່ຽນເລື້ອຍກະດີ ປ່ຽນ ມັນຊິດີກັບເຄື່ອງຈັກເຮົາຫັ້ນແຫຼະ. ບາງຄົນມາເດືອນໜ້າ ເດືອນຮື ເດືອນຮືຈະບໍ່ໄປຫຍັງລະນະ ເດືອນໄປເຄິ່ງປີອີ່ຫຼີ ອີ່ຫຼີ ບໍ່ລີຄືກັນ ລົດນ້ຳມັນລົດໃຫຍ່ບາງທີແບບວ່າ ເອີຍ ມັນຢ່າ ມັນເລີຍລະ ມັນເລີຍ ໂອເຄ ຈັກໜ້ອຍກ່ອນ ຈັກໜ້ອຍກໍຈັກໜ້ອຍກ່ອນຊີ້ນະ ໄລ່ໆໄປເລີຍໄປຈົນເທົ່າໃດພັນບາງທີ. ແມ່ນຫຍັງ? ນົມເບີດ ສາວເອີຍ ນົມເບີດ ເອົາໄວ້ ສາວ ເອົາໄວ້ ສາວໃຊ່ບໍ່? ເອີ້ນສາວ ສາມີເອີຍ ບາງທີກໍບຸນມີເອີຍ ນົມເບີດ ໃສ່ອີ່ມແລ້ວບັດນີ້ ອີ່ມແລ້ວ ອີ່ມແລ້ວຄ່ະ ເຂົ້າແຫ້ງເດ້. ເອົາໄວ້ ໄວ້ແມ່ເອົານົມໃຫ້ກ່ອນ ແປັບໜຶ່ງ ຄາວນີ້ ແມ່ເອົານົມໃຫ້ກ່ອນ. ສາວເອີຍ ບຸນມີ ແຕ່ມັນຊິເວົ້າ ບຸນມີ. ເດືອນໜ້າວັນເກີດເພິ່ນເດ້ນີ້ ວັນທີ 24 ເນາະ. ບໍ່ຮູ້ວ່າຊິໄດ້ເປົ່າເຄ້ກຫຼືບໍ່ ຫຼືຈັ່ງໃດ ເບິ່ງກົດຕົວຈິງກ່ອນ. ເປົ່າຢູ່ ຊິຈັດບໍ່? ແມ່ນຢູ່ເດ້ ໄດ້ເປົ່າຢູ່ ບໍ່ຮູ້ວ່າຊິໄດ້ຈັດບໍ່ ຈັດງານ. ຝົນຕົກໄປແຮງແດ່ເນາະ ປີກ່ອນຄືວ່າຝົນຕົກບໍ່? ຝົນຕົກ ບໍ່ໄດ້ຕົກບໍ່? ບໍ່ໄດ້ຕົກເນາະ ໄປຖືກສະເພາະເຖົ້າແມ່ປ່ວຍ. ແມ່ນໆ. ເອີ ແມ່ເຖົ້າປ່ວຍປີນັ້ນເນາະ. ກ່ອນນັ້ນກໍ ຕອນນັ້ນກໍພໍ່ຕູ້ປ່ວຍ. ຕໍ່ມາກໍແມ່ເຖົ້າວ່ານີ້ ຈັດລ່າສຸດ ປີດຽວກັນເລີຍ ຕອນອັນ ປີແລກ. ອໍ ຈັດລະປີແລກ ປີແລກຄືໃຫຍ່ແດ່ເນາະ. ລີເອີຍ ລີເອີຍ ເອົາແມ່ນົມນີ້ລູກ ແມ່ນົມນີ້. ເອີ ປີແລກພໍ່ຕູ້ປ່ວຍຢູ່ຫາກ ບໍ່ໄດ້ໜັກເນາະ ບໍ່ໄດ້ໜັກ. ໂອເຄ ເຂົ້າໄປຫຼິ້ນບັດນີ້ ປິດຕູ້ໄວ້ລູກ ປິດຕູ້ໄວ້. ປິດ ເອີ ຈັດຢູ່ຕອນນັ້ນເນາະ. ໄດ້ 2 ປີ ປີແລກກັບປີທີສອງ. ປີແລກຄືແນ່ບໍ່? ປີໄດ້ລະ. ແມ່ນ ເພາະວ່າເຖິງສອງເທື່ອນະ ຈັດງານສອງເທື່ອ ເຄີຍຈັດ. ໂອ້ຍ ຈັດ ຍັງຢູ່ເນາະ ເອີ ຈັດເທື່ອດຽວ ເນາະ 2 ປີຈັດຫຼາຍແທ້. ປີແລກອັນ ວັນເກີດຢູ່ທີ່ຄົບ 1 ປີນະ ເຖົ້າພໍ່ລາວປ່ວຍຢູ່ຫັ້ນ ລາວບໍ່ທັນໄດ້ແຮງຫັ້ນນະ ບໍ່ແຮງ ວ່າລາວຢູ່ເຮືອນແມ່ລູກປີ ແມ່ນໆ ເອີ. ອັນກໍຈັດແລ້ວກໍເອົາ ເອົາ ເອົາເຄ້ກລົງໄປໃຫ້ລາວ ເອົາຫຍັງລົງໃຫ້ລາວກິນ. ແຕ່ປີແລກ ປີທີສອງມາລະຖືກເຖົ້າ ເຖົ້າໃຫຍ່ປ່ວຍ ໃຫຍ່ປ່ວຍບາດ ພາກັນມາແຕ່ໂຮງໝໍ ແລ້ວກໍພາກັນເປົ່າຢູ່ນີ້ເດ້. ແມ່ນ. ປີທີສາມເປົ່າ ເບິ່ງກ່ອນ ເປັນແນວໃດລະ? ອ່ະ ມາຖາມເລື່ອງນ້ອງນຸ່ນຈັກໜ່ອຍ ພີ່ນ້ອງເອີຍເນາະ ຍາວແລ້ວຄລິບນີ້ກໍໄດ້. ເອີ ອາຍຸຈັກປີລະປີນີ້? ອາຍຸ 18. 18 ປີ. ແມ່ນ. ປາຍຈັກປີວະ? ປາຍ 21 ບໍ່ ຫຼືປາຍ? ເອີ ເພິ່ນເປັນເອື້ອຍແດ່ເນາະ ເພິ່ນເນາະ. ຍັງຮຽນຢູ່ບໍ່? ແມ່ນ ເຮົາຍັງຮຽນຢູ່ ຕອນນີ້ຢູ່ ມ.6 ປີໜ້າກໍ ມ.7. ໂອ້ໂຫ ເອີ ບໍ່ໄດ້ຄົນບໍ່ໄດ້ຊ່າງຖາມເດ້ ບໍ່ລີກະ ເອີ ມ.7 ກໍໄປບໍ່ໄກ ລົງມາທຳງານແລ້ວບັດ. ຫາງານເຮັດ ຮຽນຮອດ ຊິຮອດ ມ.7 ແລ້ວເດ້. ເປັນນຳເອື້ອຍປາຍ. ນຳເອື້ອຍປາຍ. ແຕ່ວ່າຊ່ວງນີ້ປິດ ເພິ່ນພັກຮຽນເດ້ພີ່ນ້ອງ ຊ່ວງນີ້ພັກຮຽນ ເປັນ 3 ເດືອນແລ້ວເນາະ. ເດືອນ 9 ບໍ່ເປີດອີກ? ເດືອນ 9 ວັນທີ 1. ຄືນ້ອງເພິ່ນນີ້ ພໍ່ກັບແມ່ເພິ່ນປະກັນພີ່ນ້ອງເນາະ. ແມ່ກະໄປທາງແມ່ ພໍ່ກະໄປທາງພໍ່ນະ. ຄືນ້ອງເພິ່ນນະຢູ່ນຳແມ່ເຖົ້າ ຢູ່ນຳແມ່ເຖົ້າໃຫຍ່ຫັ້ນແຫຼະ ກະແມ່ກະໄປໆມາໆ ພໍ່ກະ ລາວກະຢູ່ກຸງເທບພຸ້ນບໍຕອນນີ້ ແລ້ວກະໄປທາງໃຜທາງມັນ. ກະນ້ອງເພິ່ນກະມາຢູ່ນຳເອື້ອຍນີ້ແຫຼະ ຄັນບໍ່ມາເຮືອນບໍ່ລີກະໄປເຮືອນບໍ່ຊຽງ ກະບໍ່ໄປເຮືອນບໍ່ຊຽງກະໄປເຮືອນລຸງເຮີມ ປ່ຽນໄປປ່ຽນມາ ບໍ່ຄ່ອຍປານໃດ. ກະສະຫຼັບຜັດປ່ຽນກັນຫັ້ນແຫຼະ. ເຮືອນລຸງເຮີມກະບໍ່ຄ່ອຍຢູ່ເຮືອນ ມາເດີນນີ້ຕິ. ສ່ວນຫຼາຍກໍຢູ່ນີ້ກັບເຮືອນບໍ່ຊຽງຫັ້ນແຫຼະ ປ່ຽນກັນ. ກໍສ່ຳນ້ອງ ແຕ່ວ່ານ້ອງຄົນລະພໍ່ຄົນລະແມ່ນະ ແຕ່ວ່ານ້ອງກໍສ່ຳນ້ອງແທ້ໆຫັ້ນແຫຼະ ແຕ່ເພິ່ນກໍ ໂອ້ຍ ຢູ່ນຳກັນ ເຕະປ້ອນເຂົ້າ ສ່ຳຢູ່ດີອະ ອຸ້ມໄປໄຮ່ໄປນາ. ແຕ່ຕອນນີ້ກໍນ້ອງເພິ່ນກໍຢູ່ກັບພໍ່ເຖົ້າແມ່ເຖົ້ານະ ສາມຄົນຊະ ຢູ່ເຮືອນ ເວົ້າງ່າຍໆກໍໄດ້ ມີອ້າຍຜູ້ໜຶ່ງ ແຕ່ວ່າອ້າຍຫັ້ນເອົາເມຍແລ້ວ ອ້າຍກໍໄດ້. ເອີ ຄືວ່າໄດ້ລູກແລ້ວບໍ່? ແຕ່ວ່າທ້ອງບໍ່? ກຳລັງທ້ອງ. ເອີ ຄອດຢູ່ບ້ານ ເດືອນ 8 ເພິ່ນຊິມາບໍ່? ເດືອນ 8. ນີ້ເນາະ ນີ້ເນາະ ເອົາເງິນນຳໃຜໄປຮຽນແຕ່ລະມື້? ເອົານຳແມ່ ແມ່ເອົາຝາກມາໃຫ້. ລາວໃຫ້ເປັນເດືອນ. ກໍຖື ຖືວ່າໂອເຄເດ້ ລາວກໍສົ່ງລູກຈົນຮອດ ມ.6 ມ.7 ພີ່ນ້ອງເນາະ. ແຕ່ວ່າມັນກໍຄ່າໃຊ້ຈ່າຍມັນບໍ່ຫຼາຍເດ້ ບ້ານເຮົາມີແຕ່ເສຍຄ່າລົດນັ້ນແຫຼະ ຄ່າລົດໂດຍສານເພິ່ນມາຮັບສົ່ງເດ້ ທ່ຽວຮັບຕອນເຊົ້າຕອນແລງມາສົ່ງກັບໄປກັບມາ. ເດືອນເທົ່າໃດຫາຄ່າລົດນັ້ນ? ເດືອນລະ 200,000. ວ້າຍ ເດືອນລະ 300 ບາດ ພີ່ນ້ອງເນາະ 200,000 ກີບ. ແລ້ວກໍຄັນວ່າມີເງິນຮຽນຕໍ່ ໂຕຢາກຮຽນຍາວເລີຍບໍ່ ຫຼືວ່າຕັ້ງຢາກອອກແລ້ວ? ຈົບ ມ.7 ແລ້ວກໍພໍເລີຍ. ພໍແລ້ວ? ແມ່ນ. ຊິໄປເຮັດຫຍັງຕໍ່ບັດນີ້? ໄປທຳງານໄປປາຍມັ້ງ. ຊິໄປໄທ ໄປໄທຄືເກົ່ານີ້ ພີ່ນ້ອງເອີຍ. ຮຽນຈົບບ້ານເຮົາ ຮຽນສູງກໍສ່ວນຫຼາຍ ບາງຄົນກໍຈົບອຶກກະທຶກນຶກນອງເດ້ ຮຽນໄປກໍສຸດທ້າຍກໍແວບໄປເປັນລູກຈ້າງມັນຄືເກົ່ານະ. ມັນ ເຂົາຈະວ່າ ຊິເວົ້າແນວໃດ ເຂົາຈະວ່າຮຽນຈົບ ມ.7 ມັນ ແຕ່ກໍໂອເຄນະ ໂອເຄ ຖືວ່າແມ່ນ ໂອເຄ ມັນມີການສຶກສານະ ຖືວ່າໂອເຄຫຼາຍແຫຼະ. ກໍດີແລ້ວ ວ່າເປັນເບິດແລ້ວນະ ເວົ້າແລ້ວກໍໄດ້ເບິດແລ້ວເນາະ ພາສາລາວ ພາສາຫຍັງເນາະ. ໄດ້ແຕ່ພາສາລາວ ພາສາໄທກໍອ່ານໄດ້ຢູ່. ພາສາລາວກັບໄທມັນກໍຂ້າງຄຽງກັນໄດ້ຢູ່ ຄືກັນກໍເລີຍອ່ານໄດ້. ອັນນັ້ນໄດ້ສະ ພາສາອັງກິດ ນີ້ມາເວົ້າພາສາອັງກິດໃຫ້ຟັງແດ່ລູກ A B C ແດ່ລູກ. ພາສາລາວເຮົາແຕ່ງນີ້ໂອເຄແລ້ວ ພີ່ນ້ອງເນາະ. ດຽວຄັນວ່າໃຫ້ຄັກກັບພາສາສາກົນແລ້ວ ພາສາອັງກິດນັ້ນແຫຼະ ແຕ່ວ່າມັນກະປາໜ້ອຍຄົນທີ່ຊິເປັນ ຊິຮຽນໄດ້ຮອດພຸ້ນ. ຮຽນອີກປີໜຶ່ງເນາະ. ແມ່ນ. ຮຽນອີກປີໜຶ່ງກະໄດ້ອອກແລ້ວ ໄປເຮັດວຽກຕໍ່ ໄປຢູ່ນຳແມ່ເຖົ້າບາດ. ແມ່ເຖົ້າກໍເຖົ້າລົງ ເຖົ້າລົງແລ້ວເດ້ ແມ່ເຖົ້າກັບພໍ່ເຖົ້າ. ໄອ້ບິກ ໄອ້ບິກມາຢູ່ກັບເມຍລາວ ບໍ່ທັນແລ້ວເນາະ. ຫຼານໃພ້ ຫຼານໃພ້ມັນລ້ຽງຫຼານເນາະ. ເອົາຫຼານໃພ້ມາລ້ຽງ ເອົາຫຼານໃພ້ຢູ່ນຳແມ່ເຖົ້າ. ຫຼານໃພ້ມັນຊິລ້ຽງລູກອ່ອນປະ. ເອົາ ກໍເອົາກັນແລ້ວວ່າ ເຖົ້າມາລ້ຽງຫຼານເດ້. ມ່ວນນະ ເຖົ້າກໍມີເດັກນ້ອຍມ່ວນໃດ໋. ມັນອຸ່ນເຮືອນໃດ໋. ແມ່ນຢູ່. ຈາກເຮືອນທີ່ແບບງຽບເຫງົາ ສອງສາມເຖົ້າ ພໍມີເດັກນ້ອຍເຂົ້າມາຕອນແລງກໍຊິນັ້ນ ພໍມີບັດລະບັດ ໂອ້ ອຸ່ນໃດ໋ບັດ. ຄືຕອນນັ້ນມີຢູໂນ່ເດ້ ຕອນນີ້ຢູໂນ່ໄປຢູ່ພຸ້ນ ຢູ່ສາລະວັນ. ຈົບປີໜ້າເນາະ ບໍ່ໄດ້ໃຊ້ເງິນຫຍັງຫຼາຍຕິ? ຊື້ຢູ່ຊື້ກິນໄປນີ້ແຫຼະເນາະ. ແມ່ນ ຊື້ຢູ່ຊື້ກິນ. ເບິດມື້ປະມານເທົ່າໃດໄປຮຽນ? ປະມານ 50. ເອົາດີໆ ເອົາດີໆ. ເວົ້າງ່າຍໆ ເວົ້າງ່າຍໆ ມີ ບາງມື້ນະເນາະ. ຄັນບາງມື້ໄດ້ໄປກິນເຂົ້າກໍຈານໜຶ່ງກໍ 35 ນີ້ ແລ້ວກໍຊື້ນ້ຳກິນແດ່ ປະມານນີ້. ມື້ກໍຊິຫຼາຍແດ່ ມື້ກໍ ແມ່ນ ໜ້ອຍແດ່. ມີຫຼາຍໃຊ້ຫຼາຍ ມີໜ້ອຍໃຊ້ໜ້ອຍນະ. ແຕ່ໂອກາດ ເວົ້າງ່າຍໆກໍໄດ້. ຄັນວ່າມັນໃກ້ຊິເບິດກໍຄ່ອຍປະຢັດ. ຕອນແລກໆກໍ ເວົ້າງ່າຍຄືຕົ້ນເດືອນກັບປາຍເດືອນນີ້ແຫຼະ ກໍຊີ້ແຫຼະ. ນີ້ນະ ອັນຕົ້ນເດືອນນະ ໜ້າໃຫຍ່ໄປກ່ອນ. ແມ່ນ. ຕົ້ນ ຊື້ເອົາ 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 ກິນແບບບໍ່ໄດ້ນີ້ວະ ບັດພໍອັນນີ້ມາແດ່ ເຂົ້າທ່ຽງກໍເຮົາບໍ່ຢາກ. ເຮັດຈິງຢາກຢູ່ຕິ. ຢາກຢູ່ອະ. 18 19 ປີ ພີ່ນ້ອງເນາະ ກຳລັງຈະເລີນເຕີບໂຕ ກຳລັງເປັນສາວນະ ວ່າແລ້ວກໍໄດ້. ແຕ່ວ່າຄັນຢູ່ແຖວເຊໂປນເພິ່ນອຸ້ມລູກແລ້ວປານນີ້ ຊ່ຳນີ້ ປະມານລູກປະມານສອງຄົນ ສາມຄົນແຫຼະ ປະມານ. ນາງກໍບາງຄົນບໍ່ຄ່ອຍດື້ເດ້ ບໍ່ຄ່ອຍແບບນີ້ເດ້. ຄ່ອຍອອກໄປນອກ ແມ່ນ ລູກນອນຄວາຍ. ເອົາຜູ້ແວວກໍຄືວ່າແລ້ວນະ ບ້ານເຮົາກໍໄດ້. ກໍເລີ່ມແລ້ວເນາະ ແມ່ນ ເລີ່ມຫຼາຍແລ້ວທາງນີ້ກໍ ແລ້ວເລີ່ມແບບ 14 15 ປີກໍເລີ່ມແບບວ່າເຫັນແບບມັນມີລູກມີຜົວແລ້ວຫັ້ນນະ. ແມ່ນ ພີ່ນ້ອງ ກໍແລ້ວແຕ່ຄົນເນາະ ຢູ່ພຸ້ນກໍບາງຄົນກໍນະ 20 ປາຍກໍຍັງບໍ່ມີຄືກັນ ແລ້ວແຕ່. ແຕ່ວ່າສັດສ່ວນຫຼາຍຫັ້ນນະ ເປີເຊັນຫຼາຍໆເດ້ ເຮັດນັ້ນມີຜົວຫຼາຍ ຫຼາຍແຮງ ສາວນ້ອຍໆເນາະ. ແມ່ນ ໆ ແຕ່ເຂົາເຈົ້າບໍ່ຄ່ອຍດິ້ນຄ່ອຍຫຍັງ. ສ່ວນໜ້ອຍດອກຊິແບບວ່າບໍ່ຄ່ອຍມີລູກມີຜົວ ອາຍຸຫຼາຍແລ້ວຫັ້ນນະ. ບຶ້ມຢູ່ຫັ້ນກໍໄດ້. ໂທລະສັບ ໄປອີກແລ້ວບັດນີ້ ບ່າວບໍ່? ຫຼາຍເດ້ ຜູ້ບ່າວຢາກໄດ້ຜູ້ສາວນຳບ່າວລີນີ້ກໍເຕັມຢູ່. ຕົວບໍ່ຫຼາຍຕິ? ແມ່ນບຸດ. ໂດຍ ສະບາຍດີ. ໂດຍ ສະບາຍດີ ອັນບ່າວລີ ອັນມາທາງບ້ານໜອງໄຜ່ນີ້ກວ່າ. ເປັນແນວໃດເຈົ້າ? ໂອ້ ໃນຄອບຄົວຂອງຂ້ອຍກໍທຸກຍາກລຳບາກຂາດເຂີນນີ້ແຫຼະ. ດົງໝາກໄຟບໍ? ແມ່ນ ດົງໝາກໄຟ ເມືອງໄຊບູລີ ແຂວງສະຫວັນນະເຂດ. ໂອ້ ຄອບຄົວເປັນແນວໃດອ້າຍ? ໂອ້ ຄອບຄົວກໍໄດ້ທຸກຍາກລຳບາກຂາດເຂີນນີ້ແຫຼະ ເຂົ້ານ້ຳກິນງ່າຍໆກໍບໍ່ມີນີ້ແຫຼະອ້າຍເອີຍ. ໂດຍ ເຄີຍໂທຫາເຮົາຢູ່ແມ່ນບໍ່? ແມ່ນ. ຍັງບໍ່ຄ່ອຍໄດ້ໄປທາງພຸ້ນຫັ້ນນະ ມີແຕ່ຄັນວ່າໄດ້ໄປແລ້ວຊິໂທຫາເດີ. ໂດຍ ໂດຍ ຂອບໃຈຫຼາຍໆ. ມັນໂທມາຂໍຄວາມຊ່ວຍເຫຼືອ. ບ້ານດົງໝາກໄຜ່. ດົງໝາກໄຜ່. ທາງໃດໄປທາງໃດ? ຮູ້ສຶກວ່າເລີຍໂຮງງານນ້ຳຕານປູດ. ອໍ ທາງນັ້ນບໍ? ແມ່ນໆ ທາງຂຶ້ນໄປທ່າແຂກ ຮູ້ສຶກວ່າຊິສຸດສະຫວັນນະເຂດເຮົານັ້ນນະ. ເບິ່ງກັນນະ ຕໍ່ຄຳມ່ວນ. ຊິຕໍ່ແຂວງຄຳມ່ວນພຸ້ນລະ. ໄດ້ແລ້ວ ຢູ່ດີມີແຮງ ພີ່ນ້ອງມາກິນເຂົ້າກິນນ້ຳນຳກັນນີ້ກະ ແຕ່ວ່າຢູລີປິດກ້ອງແລ້ວ ປິດກ້ອງແລ້ວແມ່ນຈົບເລີຍນີ້ ຢູລີຢ່າພາລູກ ເວົ້າກັນເບິ່ງເຖິງຢູລີ ໄປເບິ່ງຢູລີປິດກ້ອງນະ ໂອ້ຍ ເຈັບເສດ. ມານີ້ ມານີ້ ມານັ່ງ ສະບາຍດີ. ຢ່າພາ ຢ່າພາ ຢ່າປິດລູກ ຢ່າປິດ. ມານັ່ງມາ. ເອົາ ຢູ່ດີມີແຮງ ໄປລາປ້າລຸງກ່ອນບັດນີ້ ມາກິນເຂົ້າກິນນ້ຳນຳກັນພີ່ນ້ອງ ແລ້ວກະ ສະບາຍດີ. ຖາມໄຖ່ນ້ອງນຸ່ນເພິ່ນເນາະ. ຮ້ອງເພງຈັກຊອດຢູ່ ຊອດໜຶ່ງ ຊອດໜຶ່ງ ຮ້ອງເພງ. ໂອ້ ໄປປິດກ້ອງໃຫ້ພໍ່ ສະບາຍດີ. ສະບາຍດີ ບາຍບາຍ.